อารมณ์เราจะต้องไปซื้อดิยังลาบ้องไม่ปิดตรงมาดีกว่าทีนี้ฉันจะจะให้ผ่านกับนี้อย่างมาสุดฉันเนาะเราไม่ซื้อดูไอ้งานในพรบีเอาตัวไปยัตนาตะคู่คู่ภิชิญผู้ตัวละไอ้งานในพรบีတော့ซีบัวชาละอะยาวเวลุดาซีบัวชาละบาลุงแน่แม่ลุลุหลุดได้หลุดได้ไอ้งาถั่วละบาเวไอ้มาหนีพี่တော့เอาลุได้ตัวนี้ก็တော့คู่เยไอ้มาจมูกออกมาอดุดูเอาลุได้เฮ้นี่ญามาเวหลุดได้เฮ้สุรุษเนาะอะตุลุหลุดได้ด้วยมาบ่าวอเปียนโกถั่วพี่รอไอ้ง่าเนี่ยพี่รอมีตาซุเนี่ยวีเดเนี่ยมาตะเนี่ยมาซีบัวชาพี่ตะเนี่ยมาอลุลุเดไอ้เนี่ยญาเลโหปกมันตั้วอะไรพี่รอมูดิปะเนาะอุบมาเจนเราโหลเบดินเสียอะไรซุโลษิยเนาะไอ้ง่าตะเนี่ยฮ้อก้านตะเนี่ยอะแล้วฮ้อก้านโหตั้วออกมาซุโลษิยไอ้นี่แลปွင့်อ๋องกั่นกองเบยันกินอ๋องอะตะลุหาเนกูไอ้ง่าเนี่ยพี่รอซะถั่วแต่เฉยมาตะเน็งคนนี้มาบาลีลุกออกมาตะเน็งหน้านี้มาบาลีลุกออกมาอีกหน้านี้มาบาลีลุกออกมาสุดท้ายซาบิดาเนี่ยจะต้องเปลี่ยนไปมาที่บาลีไอ้นี้นี่ก็ชื่อปัญญาชื่อดิลุกออกไปได้นี้เลยบาเวอะแล้วพ้องนี้จ้องตาตลอดเนนาเลยตีเลยไอ้นี้นี่ดิปะเนาะชื่อเสียรอนี้เนี่ยคงง้าวโกเวตั้วออกมาสุดท้ายแห่ตะกาบาลุกตั้วดิลูกหาโนดิเปียวเลยเปียวได้ชื่อแกปะเนาะดาต้อยั่วมาจีนเก่ได้ตูดิตลอดเนนาตีบาเลยไอ้มีปัญญาเนี่ยก็ดาล็อกอีซวยตรงแจนเนี่ยมาแล้วอัตตลุหาหมู่นี่พอปะก้องพอปะปาเลยอะกูจนเปาะปะจีนเนี่ยนี้เลยอ่ะบาเลยสมมุติตะเน็งฤณีนี่โหไอ้ย่าเนี่ยถั่วปีตะเน็งฤณีนี่มาอะเพียงถั่วปีတော့ซีบัวชาปีเตียะตะบองอหมู่ทินยินสายหมู่ว้าปีสกาเปาะปีซะปีอาเพียงอะยาวเวตั้วปีกုံยองกုံเวเปตั้วๆซีบัวเปชาๆไต่เดเนี่ยถั่วအဲ့တော့ခုလက်လာပါရှင်လန်းဖို့အောင်မြင်ဖို့ဟေ့ဆိုလို့ရှင်အိမ်ကတခုခုတောင်းသွားတယ်ပစ္စည်းတခုခုဟဲ့ငါ့ကိုအဲ့ဒီပစ္စည်းတွေခဏပေးစမ်းအဲအဲ့ဒါလေးပေးစမ်းဟိုဟာလေးပေးစမ်းပတ်စံလေးဘယ်လောက်ပေးစမ်းစသည်အပြင်တခုခုတောင်းရမ်းပြီးတော့သွားတယ်အဲ့ဒါဆိုလို့ရှင်တနင်္ဂနွေနေ့ဖို့ကတော့ကံကောင်းပြီလက်ဖို့ပေါ့ဗျာကဲတနင်္ဂနွေနေ့တော့တည်ပြီနောက်နေ့တနင်္ဂနွေနေ့မှာဘာလုပ်ရမလဲဆိုလို့ရှင်မြေပြင်မို့နည်းနည်းလေးစတိလေးပြီးကြောခင်းပြီးသွားဒါမို့လည်းမြေပြင်ကတော့အခုခေရှားတယ်ကို့အိမ်မှာကြံခင်းပေါ်ကိုကြောခင်းပြီးသွားရင်လည်းဖြစ်ပါတယ်စတိလေးပေါ်ကမြေပြင်ကိုကြောလေးခင်းလိုက်မယ်ကြံခင်းပေါ်မှာကြောလေးခင်းလိုက်မယ်အဲ့လိုကြောခင်းပြီးမှထွက်ရင်အဆင်ပြေပါလိမ့်အင်္ဂါနေ့များအပြင်ကိုထွက်မယ်စီးပွားလက်လာပါရှာမယ်ဆိုလို့ရှိရင်ဘယ်လိုလုပ်ရမလဲလက်ကလေးကိုစတိမီးလေးနဲ့ကင်းသွားရောက်နိုင်မီးလေးနဲ့ကင်းလို့ရတယ်အပူတစ်ခုခုနဲ့မီးချစ်ကလေးနဲ့ထိထက်ပြီးအဲ့ဒါအပူလေးကိုလက်နဲ့ကင်းသွားလို့ရှိရင်တို့ချီကင်သွားလို့ရှိရင်အောင်မြင်တယ်အဲ့တော့ဘုဒ္ဓဘူးနေ့မှာအပြင်ထွက်ပြီးစီးပွားရှာပြီးဆိုလို့ရှိရင်မှန်တယ်မှာကိုယ့်ရဲ့ပုံတွေကိုပေးချကြည့်ပြီးသွားလမ်းရောက်တဲ့အခါမှာလည်းကိုယ့်ရဲ့အရေးကိုခဏခဏပြန်ပြန်ကြည့်လို့ရစီတော့အဲ့ဒါဆိုလို့ရှိရင်ဘုဒ္ဓဘူးနေ့တနေ့တာမှာကံကောင်းပြီးလက်ဖွင့်ပြီးအောင်မြင်အဲ့တော့ဂျာတာပရင်းနေ့မှာအပြင်သွားစရာအကြောင်းရှိတယ်စီးပွားရှာမယ်အလုပ်တွေလုပ်မယ်အဲ့တော့ဘလို့အလုပ်မျိုးတွေပဲလုပ်လို့ဂျာတာပရင်းနေ့မှာအပြင်ထွက်မှဆိုလို့ရှင်တော့အိမ်ထဲနဲ့အိမ်ပြင်ဝင်လိုက်ထွက်လိုက်ဝင်လိုက်ထွက်လိုက်လုပ်ပြရအဲ့ဒါဆိုလို့ရှင်အဲ့နေ့တနေ့တာမှာဂျာတာပရင်းနေ့မှာကြံကောင်းပါလိမ့်မယ်နောက်တစ်ခုကတောက်ကြနေ့တောက်ကြနေ့မှာအပြင်ထွက်မယ်စီးပွားရှာမယ်အလုပ်လုပ်မှဆိုလို့ရှင်အဲ့ကိုပြည့်အောင်ဝဝလည်းနဲ့စားတော့သွားအဲ့လိုမျိုးပြည့်ပြည့်ဝဝစားတော့သွားလို့ရှင်အဲ့ဒါကိုကြံစီသမျှအရာကသိအောင်မြင်တယ်အလိုဆန္ဒပြည့်ဝလာပါလိမ့်မယ်စနေနေ့မှာအပြင်ထွက်မယ်ကိစ္စတစ်ခုခုနဲ့စီးပွားရှာတယ်ကြွေးတောင်းမယ်ပတ်စံရှာမယ်စနေနေ့လိုနေမျိုးမှာအယောင်းဝယ်တစ်ခုခုလုပ်မယ်ဆိုလို့ရှင်အိမ်ကထွက်မှာဘာလုပ်ရမလဲဆိုလို့ရှင်တဦးတယောက်နဲ့ညင်းခုံရတယ်စကားများခိုင်းတာညင်းကုန်ခိုင်းတာအဲ့လိုအညင်းကုန်လေးတွေလုပ်ပြီးတော့မှထွက်ရင်အဆင်ပြေအောင်နေပါလိမ့်မယ်ကဲအဲ့ဒီနီးလေးကိုပြီးတော့နေ့စဉ်နဲ့အမျှမိတ်ဆွေတို့အိမ်ကထွက်တယ်ဘယ်တိုင်းပြည်ပါပဲနေနေဘယ်နိုင်ငံမှာပဲနေနေမြန်မာပြည်ပါပဲနေနေတောမှာပဲနေနေမြို့မှာပဲနေနေဝင်တန်းပဲလှုပ်လို့ယာရုဘလောက်ပဲကြီးကြီးအားလုံးနဲ့အဆင်ပြေဖို့လိုပါတယ်အဲ့တော့အောင်မြင်ဖို့လိုပါတယ်ဒီနီးလေးကိုပြီးတော့အဆင်ပြေတာပေါ့မသိတဲ့လူတွေစားလို့ရှင်သိတဲ့လူကတပန်းတာတာပေါ့เนาะ
กไอ้ดอกไอ้นี่นี่ลิวตีทายไม่ซื้อดูด้วยอายจงเนี่ยตะหลงกองผู้สุดแต่ด้วยน่ะปกติမျိုးบ่เปียเออจนเราก็เลเลปัดๆไม่ย่อแตกกูอิมตันต้งเนี่ยอิมตันอ่ะเลยเออจนไม่ซื้อดูจนน้าแลตัวรู้บ่เนาะจนย่อแตกตัวรู้မျိုးအစင်ပြောင်းကျွန်တော်ပြောရခြင်းဖြစ်တယ်အဲ့တော့ကိုလိုအပ်တာလေးတွေလည်းဖြည့်ပြီးတော့တွေးမယ်အဲ့တော့ဒီနီးလေးတွေကိုကြံတဲ့လူတွေလည်းသိအောင်မျှဝေပေးမကောင်းဘူးလားဗျာကဲကျွန်တော်ကြော်စင်းဖန်ပါကျွန်တော်ဖုန်းနံပါတ်ကတော့3992553508ပါကဲကျွန်တော်မိတ်ဆွေတွေအားလုံးအဆက်အစရအဆင်ပြေပါစေ